ܚܝܪ̈ܢܐ ܚܒܝܒ̈ܐ ܕܕܦܐ ܕܗܓܝܢܐ ܐܬܘܪܝܐ، ܗܕܝܐ ܬܡܡܚ ܚܘܪܙܢ ܗܠܐ ܓܘ ܡܬܐ ܐܬܘܪܝܬܐ ܐܘܪܡܝ ܒܐܬܪܐ ܕܪܘܣܝܐ، ܟܕ ܠܐܟܐ ܝܘܚ ܩܐ ܕܐܗܐ ܙܘܝܚܐ ܕܥܕܥܐܕܐ، ܥܕܥܐܕܐ ܕܚܘܒܐ. ܘܗܕܝܐ ܝܬܝܒܐ ܝܘܚ ܡܢ ܚܕ ܥܠܝܡܐ ܐܚܪܢܐ ܐܬܘܪܝܐ ܒܫܡܐ ܕܦܒܠ ܣܕܘܝܒ ܝܢ ܒܝܬ ܣܗܕܐ. ܦܒܠ ܒܝܬ ܣܗܕܐ. ܘܐܗܐ ܥܠܝܡܐ ܝܠܗ ܚܕ ܡܢ ܕܐܢܝ ܡܘܣܝܩܘܪ̈ܐ ܕܦܝܫܐ ܝܢܐ ܙܡܝܢܐ ܝܢ ܟܝܕܐ ܕܫܪܟܝ ܐܟܐ ܓܘ ܕܐܗܐ ܥܕܥܐܕܐ، ܘܒܕܐܗܐ ܪܡܫܐ ܒܬ ܡܚܝ ܡܘܣܝܩܐ. ܡܢ ܗܕܟ ܫܩܠܘܚ ܠܗ ܐܦܬܐ ܩܕ ܥܒܕܚ ܚܕ ܬܦܩܬܐ ܡܢܗ، ܚܕܟܡܐ ܒܘܩܪ̈ܐ ܟܪ̈ܝܐ ܘܚܕܟܡܐ ܢܘܗܪ̈ܐ. ܗܕܝܐ ܒܛܠܒܐ ܝܘܢ ܡܢ ܥܠܝܡܐ ܝܩܝܪܐ ܕܝܗܒܬ ܠܢ ܚܕܐ ܡܕܥܢܘܬܐ ܓܕܡܬܐ ܒܘܬ ܓܢܘܟ، ܝܢ ܡܕܥܢܘܬܐ ܟܪܝܬܐ، ܡܢܝ ܝܬܘܢ، ܡܐܝܟܐ ܝܠܗ ܫܪܫܘܟܘܢ، ܐܝܟܐ ܚܝܘܬܘܢ ܘܗܕܟܐ ܡܢܕܝ. ܫܠܡܐ ܥܠܘܟܘܢ، ܐܢܐ ܦܫܐ ܣܕܘܝܒ ܝܘܢ، ܒܪܝܬ ܐܪܡܝܢܝܐ، ܒܪܝܢ ܓܘ ܐܪܡܝܢܝܐ، ܒܚܝܐ ܝܘܚ ܓܘ ܡܘܣܟܘ، ܪܘܣܬ. ܩܪܝܢ ܒܝܘܠܝܢ، ܐܢܐ ܟܡܐ ܚܢ ܒܝܘܠܝܢ، ܘܦܘܪܩܢ ܟܘܢܣܪܒܬܘܪܝܐ. ܟܘܢܣܪܒܬܘܪܝܐ ܡܘܕܝ ܝܠܗ؟ ܡܕܪܫܬܐ ܕܡܘܣܝܩܐ؟ ܒܝܬ ܨܘܒܐ ܕܡܘܙܝܩܐ. ܒܝܬ ܨܘܒܐ. ܗܪ ܟܠ ܚܕ ܒܝܬ ܨܘܒܐ ܝܠܗ ܩܐ ܒܠܚܘܕ ܩܐ ܡܘܣܝܩܐ. ܗܐ، ܗܐ، ܗܐ. ܘܦܘܪܩܘܬ ܒܟܠܣܐ ܕܒܝܘܠܝܢ، ܗܐ، 7 ܫܢ̈ܐ ܘܡܕܪܣܐ ܘܒܝܘܠܝܢ ܚܝܫܢ، ܚܪܬܐ ܟܘܠܓ، ܚܪܬܐ ܘܫ ܟܘܢܣܪܒܬܘܪܝܐ. ܡܕܪܣܐ ܐܝܟܐ ܠܐܟܐ ܓܘ ܪܘܣܝܐ؟ ܓܘ ܡܘܣܟܘ، ܓܘ ܡܘܣܟܘ. ܓܘ ܐܪܡܝܢܝܐ ܠܐ ܬܩܪܝܐ. ܠܐ. ܐܢܐ ܣܘܪܬ ܦܐ. ܣܘܪܬ ܒܐ 2 ܫܢ̈ܐ ܚܘܐ ܡܢ ܐܪܡܝܢܝܐ ܦܠܝܛܠܢ. ܝܥܢܝ ܒܪܝܬ ܡܢ ܐܪܡܝܢܝܐ ܘܦܠܝܛܘܬ. ܗܐ، ܗܐ، 2 ܫܢ̈ܐ ܒܐ. ܚܪܫܐ ܩܐ ܡܘܣܟܘ. ܡܘܣܟܘ. ܡܘܣܟܘ، ܗܐ. ܒܪܝܬ ܐܪܡܝܢܝܐ ܠܐܟܐ ܡܕܟܪܚ، ܡܬܐ ܕܟܘܝܠܣܐ. ܡܬܐ ܕܟܘܝܠܣܐ. ܝܢ ܕܝܡܝܬܪܘܦ. ܪܘܫܡܐܝܬ ܝܠܗ ܫܡܗ ܕܝܡܝܬܪܘܦ. ܐܝܢܐ ܓܘ ܥܠܡܐ، ܐܬܘܪ̈ܝܐ ܕܐܪܡܝܢܝܐ ܟܐ ܬܢܝ ܠܗ ܟܘܝܠܣܪ. ܘܐܢܐ ܬܡܠ ܐܡܪܝ ܩܐ ܦܒܠ ܩܕ ܐܝܬܠܝ ܟܪܬܐ ܕܐܘܪܡܝ، ܐܘܪܡܝ ܕܐܝܪܢ، ܐܝܬܠܝ ܫܟܠܐ ܕܟܪܬܐ ܕܐܘܪܡܝ، ܩܕ ܝܢܐ ܡܬܘ̈ܬܐ ܕܐܬܘܪ̈ܝܐ ܬܡܐ. ܘܓܪܒܝ ܕܣܠܡܣ ܝܠܗ ܡܬܐ ܟܘܝܠܣܪ. ܘܐܡܪܝ ܗܝ ܩܕ ܡܬܐ ܕܟܘܝܠܣܪ ܕܐܪܡܝܢܝܐ ܦܝܫܬܐ ܝܠܗ ܝܕܝܥܬܐ ܕܐܟܝ ܗܝ ܟܘܝܠܣܪ ܕܣܠܡܣ. ܘܐܝܬܠܢ ܦܝܫܐ ܕܝܘ ܐܬܘܪ̈ܝܐ ܓܘ ܕܗܝ ܡܬܐ ܕܟܘܝܠܣܪ ܕܐܪܡܝܢܝܐ؟ ܪܒܐ ܚܕܟܡܐ، ܪܒܐ. ܗܝ، ܪܒܐ ܚܕܟܡܐ. ܘܠܐܟܐ ܒܥܝܢ ܡܕܟܪܢ ܡܢ ܚܕ ܒܝܬܘܝܬܐ ܓܘܪܐ ܝܠܗ، ܘܟܠܗ ܝܢܐ ܡܘܙܝܩܘܪ̈ܐ، ܘܐܚܢܢ ܐܝܬܠܢ ܚܕܟܡܐ ܬܦܩܝܬ̈ܐ، ܐܝܬܠܢ ܚܘܪܙܐ ܡܘܨܠܝܐ ܝܘܚ ܓܘ website ܗܓܝܢܐ ܐܬܘܪܝܐ، ܥܡ ܡܡܘܢܘ̈ܬܘܟ. ܡܡܘܢܘܟ ܡܝܟܐܝܠ ܘܡܡܘܢܘܟ ܐܢܕܪܝ. ܗܝ، ܩܕ ܝܢܐ ܓܘ ܐܪܡܝܢܝܐ. ܘܐܢܝ ܡܘ ܥܒܕܝ ܦܚܠܬܐ؟ ܗܝ. ܙܡܪܝ، ܡܚܝ ܡܘܙܝܩܐ؟ ܡܚܝ ܡܘܙܝܩܐ، ܐܡܐ ܐܢܝ 20 ܫܢ̈ܐ ܬܪܘܨܢܐ ܓܘܪܐ ܓܓܝ. ܬܪܘܨܐ ܝܢܐ ܡܐܢ̈ܐ ܕܡܘܣܝܩܝ. ܗܝ، instrument، ܗܝ، ܡܘܕ ܐܕܫ̈ܐ ܕܡܐܢ̈ܐ ܕܡܘܣܝܩܝ ܝܢ instruments، ܡܘܕ ܐܕܫ̈ܐ ܦܨܠ̈ܐ ܕܡܘܣܝܩܝ ܝܡ ܬܪܨܝ؟ ܙܘܪܢܐ، ܕܘܕܘܟ ܬܪܨܐ، ܡܡܘܢܝ ܓܘܪܐ. ܙܘܪܢܐ، ܐܝ ܫܡܐ ܕܘܕܘܟ ܝܠܗ ܙܘܪܢܐ. ܠܐ، ܙܘܪܢܐ، ܙܘܪܢܐ ܠܐ، ܕܘܕܘܟ. ܐܗܐ. ܐܘܚ ܡܢ ܡܡܘܢܝ ܬܪܨܐ ܕܘܠܐ. ܟܡܢܟܐ، ܟܡܢܟܐ، ܥܘܕܐ، ܬܪ، ܣܐܙ. ܐܗܐ. ܣܐܙ، ܗܝ. ܘܩܝܬܪܐ، ܩܝܬܪܐ. ܗܝ. ܦܨܠܐ ܕܓܝܬܪܐ، ܠܐ ܝܢܐ ܓܝܬܪܐ، ܗܝ، ܣܐܙ، ܐܢܝ instrument ܕܡܕܢܚܐ. ܗܝ، ܐܝܬܠܢ video ܓܘ ܕܗܝ ܫܘܦܐ ܕܩܕ ܝܢܐ ܬܪܘܨܐ. ܗܝ. ܡܝܟܐ ܙܡܢ. ܡܝܟܐܝܠ، ܡܝܟܐܝܠ. ܗܝ، ܡܝܟܐܝܠ ܥܠ ܕܘܕܘܟ، ܙܘܪܢܐ. ܕܘܕܘܟ ܘܙܘܪܢܐ، ܗܝ. ܒܒܝ ܕܐ ܒܙܡܪܐ ܝܠܗ، ܡܝܟܐܝܠ، ܐܚܘܢܘ̈ܬܝ، ܟܠܗ، ܟܠ ܦܬܢ ܕܐܟܝ ܬܢܝܬܐ ܒܝܕ ܐܘܪܚܐ ܚܝܫܚ، ܒܐܘܪܚܐ ܕܡܘܙܝܩܐ ܚܝܫܚ. ܘܝܠܕ̈ܐ ܕܐܢܝ ܟܠ، ܬܠܬܐ ܐܚܘܢܘ̈ܬܐ ܝܢܐ ܒܒܘܟ؟ ܠܐ، ܚܡܫܐ ܐܚܘܢܘ̈ܬܐ، ܬܪܝ ܚܬܘ̈ܬܐ. ܚܡܫܐ، ܐܢܐ ܬܠܬܐ ܒܝܕܥܝܐ. ܠܐ، ܚܡܫܐ. ܚܡܫܐ ܕܐ ܡܘܙܝܩܢܛ ܝܢܐ. ܐܢ ܬܪܝ ܕܐ ܡܘܙܝܩܢܛ ܝܢܐ؟ ܗܝ، ܒܥܕܢܐ ܗܘܐ ܠܗ ܚܕ ܡܢ ܡܘܙܝܩܢܛ، ܐܢܝ ܐܪܒܥܐ ܕܐ ܡܘܙܝܩܢܛ ܝܢܐ. ܝܥܢܝ ܟܠܗ ܒܝܬܘܬܘܟܘܢ ܡܘܣܝܩܘܪ̈ܐ ܝܢܐ. ܐܝܬܠܘܟܘܢ ܙܡܪ̈ܐ ܐܦ ܓܘ ܒܝܬܘܬܐ، ܐܦ ܙܡܪ̈ܐ ܐܝܬܠܘܟܘܢ ܝܢ ܗܪ ܡܚܝܢܐ؟ ܟܠܗ ܐܘܪܟܣܬܪܐ ܝܠܗ. ܟܠܗ ܐܘܪܟܣܬܪܐ ܝܠܗ. ܟܠܗ ܡܢܕܝ ܕܐܝܬ. ܘܐܦ ܐܚܬܘܢ ܝܠ ܡܡܘܬܝ ܕܐ ܟܠ ܡܚܝܢܐ. ܐܬܘ ܝܠܕ̈ܐ ܕܡܡܘܬܘܟ ܟܠܗ. ܟܠܗ. ܪܒܐ ܝܘܚ. ܘܕܐܟܝ ܗܘܐ ܠܗ؟ ܣܒܘܢܝ ܗܘܐ ܠܗ ܨܦܝܝ، ܩܘܦܠܐ ܡܚܝ ܠܗ ܕܘܠܐ، ܣܒܘܢܝ ܡܚܝ ܠܗ، ܘܡܣܒܘܢܝ ܚܝܫ ܠܗ уже. ܫܩܝܠܐ ܠܗ ܡܢܗ. ܒܒܐ، ܦܐܘܠ، ܡܕܟܪ ܫܡܐ ܕܣܒܘܢܘܟ. ܩܘܣܬܐ. ܩܘܣܬܐ، ܩܘܣܬܐ ܣܕܘܝܦ. ܩܘܣܬܐ. ܒܪܘܢܐ ܕܡܡܘܢܘܟ ܫܡܗ ܩܘܣܬܐ، ܝܠܗ ܫܡܐ ܕܣܒܘܢܘܟ ܩܘܢܣܛܢܛܝܢ. ܘܕܐܟܝ ܗܘܐ ܠܗ ܕܡܓܘܒܐ ܠܘܟ ܘܝܘܠܝܢ؟ ܓܒܐ ܠܘܟ ܘܝܘܠܝܢ ܡܢ ܟܠܗ ܕܐܢܝ ܐܬܫ̈ܐ ܕܡܘܣܝܩܝ. ܡܣܘܪܝܬܝ ܚܘܫܝ ܟܬܝ ܗܘܐ. ܘܝܕܥܬ ܡܚܬ ܝܢ ܢܩܫܬ ܥܠ ܡܐܢ̈ܐ ܐܚܪ̈ܢܐ ܕܡܘܣܝܩܝ؟ ܗܝܟ. ܫܒܘܩ ܡܢ ܘܝܘܠܝܢ؟ ܠܐ. ܠܝܬ ܡܓܘܪܒܐ ܕܘܕܘܟ، ܙܘܪܢܐ؟ ܚܕܟܐ ܚܕܟܐ ܡܝܨܢ، ܐܡܐ professional violin ܠܐ. Professional ܗܕܟܐ ܗܝ violin. ܒܙܡܪܢ ܕܐ، ܗܕܟܐ ܡܚܝܢ ܕܐ، ܐܡܐ professional violin ܠܐ. ܕܟܕ ܩܪܝܢ. ܘܒܒܘܟ، ܡܝܩܪܐ ܘܣܝܠܝ، ܝܠܗ ܪܒܐ ܚܝܠܢܐ ܡܚܝܢܐ ܕܟܠܪܢܝܬ. ܗܝ. ܘܙܘܪܢܐ، ܗܝ، ܗܝ، ܙܘܪܢܐ، ܟܠܪܢܝܬ، ܗܝ. ܕܘܕܘܟ. ܘܓܘ ܪܘܒܢ ܡܕܟܘܪܐ ܗܘܐ ܡܕܢ ܦܘܪܚܚ ܗܘܐ، ܐܡܪܐ ܦܦܝ ܚܙܝܘ ܠܗ ܩܐ ܒܒܘܟ ܠܡܕܐ ܓܘ ܡܘܕ ܡܫܬܘܬܐ ܐܝܟܐ، ܐܡܪܐ ܘܣܘ ܚܕ ܥܕܢܐ ܢܦܣ ܫܩܠܗ، ܙܘܪܢܐ ܡܘܬܠ ܘܦܠܓܐ ܣܥܬ ܡܚܝܠܗ. ܗܝ، ܗܕܟܐ ܝܠܗ. ܕܟܕ ܐܢܫ ܒܪܩܕܢܐ، ܐܚܢܢ ܕܐ ܓܡܚܚ. ܚܙܝܘܬܐ ܪܒܐ ܗܘܝܐ، ܝܪܝܟܬܐ ܗܘܝܐ. ܐܚܬܢܝܬܐ، ܐܚܢܢ ܠܐ ܝܠܝܦܐ. ܦܫܝܡܐ ܩܕ ܦܪܝܫܐ ܝܘܬ ܐܗܐ ܐܘܪܚܐ؟ ܠܐ، ܕܐܟܝ ܦܫܡܢ، ܡܐ ܠܗ ܝܘܒܠܬܐ. ܗܝ. ܐܘܡܢܐ، ܦܝܫܐ ܝܠܗ ܐܘܡܢܐ. ܐܘܡܢܐ это человек, артист. Артист, который связан с культурой, искусство. ܐܘܡܢܘܬܐ. Это искусство, это искусство. ܗܝ، ܐܘܡܢܐ ܦܝܫܐ ܝܠܗ ܐܘܡܢܐ، ܗܝ. ܐܘܡܢܐ ܦܝܫܐ ܝܠܗ ܐܘܡܢܐ. ܘܐܝܟ ܕܐܡ ܦܪܡܐ، ܦܠܚܐ ܝܬܘܢ ܗܪ ܓܘ ܡܘܣܝܩܝ، ܠܐ ܝܬܘܢ ܦܠܚܐ ܫܘܠܐ ܐܚܪܢܐ، ܫܘܠܘܟܘܢ ܝܠܗ ܡܘܣܝܩܝ. ܒܕܦܢܐ ܐܝܬܠܢ business. ܦܠܚ ܐܡܐ professional ܡܓܪܐ ܡܘܙܝܩܐ. ܗܐ، ܝܥܢܝ ܦܠܚܬ business ܘܐܦ، business ܐܝܬ ܘܐܦ ܡܘܣܝܩܝ ܦܠܚܐ ܝܬܘܢ. Professional ܡܚܝܚ. ܘܓܘ ܡܘܣܟܘ ܟܡܐ ܕܒܝܕܥܝܢ، ܟܠܘܟܘܢ ܡܘܕܠ ܝܬܘܢ ܕܐܟܝ ܕܐܡܪܘܟ ܚܕ ܐܘܪܟܣܬܪ. ܗܝ، ܐܚܢܢ ܚܕ ܐܘܪܟܣܬܪ ܝܘܚ. ܗܐ، ܡܚܕܕܐ ܝܬܘܢ ܦܠܚܐ. ܡܚܕܕܐ، ܗܝ، ܗܝ. ܫܒܥܐ، ܬܡܢܝܐ. ܗܝ. ܒܒܝ، ܡܡܘܢܝ، ܐܚܘܢܘ̈ܬܝ، ܬܐ ܒܓܡܥܐ ܚܘܝܕܐ، ܐܝܡܢ ܠܙܡ ܠܗ ܫܒܥܐ ܬܡܢܝܐ ܓܢܝܗܝ. ܗܕܝܐ، ܒܒܘܟ ܘܡܡܘܢܘܟ ܓܘ ܡܘܣܟܘ ܝܢܐ ܝܢ ܗܠܐ ܓܘ ܐܪܡܢܝܐ؟ ܠܐ، ܓܘ ܡܘܣܟܘ ܚܕ ܐܚܢܢ ܝܘܚ، ܘܡܡܘܬܝ ܬܪܝ ܓܘ ܪܣܛܘܒ ܝܢܐ، ܬܪܝ ܓܘ ܐܪܡܢܝܐ ܝܢܐ، ܘܚܠܬܘ̈ܬܝ ܕܐ ܬܪܝ ܓܘ ܐܪܡܢܝܐ ܓܘ ܡܬܐ. ܘܐܬ ܐܪܡܢܝܐ ܡܛܪܣܝ ܐܢܝ ܡܐܢ̈ܐ ܕܡܘܣܝܩܐ؟ ܗܝ، ܬܡܐ. ܓܘ ܡܘܣܟܘ ܠܐ ܡܛܪܣܘܬܘܢ؟ ܠܐ، ܓܘ ܡܘܣܟܘ ܐܚܢܢ ܒܣ ܙܡܪܐ ܙܡܪܘܬܘܢ ܘܡܚܘܬܘܢ. ܗܝ، ܗܝ، ܙܡܪܚ ܡܚܚ. ܘܐܝܬܠܘܟܘܢ ܗܡܫܐ ܚܘܪܙܐ ܕܙܡܪܐ؟ Programs ܕܚܘܪܙܐ ܐܝܬܠܘܟܘܢ ܗܡܫܐ، ܟܠ ܫܒܬܐ، ܟܠ ܝܘܡܐ، ܟܠ ܝܪܚܐ ܟܡܐ؟ ܓܘ ܐܢܐ ܟܠ ܝܘܡܐ ܡܚܝܚ ܠܘܠܢܕܐ، ܟܘܢܨܪܬ ܕܐ، ܚܒܘܬܐ، ܟܠ ܕܘܫܬܐ ܡܚܝܚ، ܐܝܡܢ ܒܩܪܝܢ. ܘܡܘܕ ܠܫܢܐ ܙܡܪܘܬܘܢ؟ ܠܫܢܐ ܕܐܘܪܘܣܢܝܐ، ܐܪܡܢܝܐ، ܐܬܘܪܝܐ؟ ܠܫܢܐ ܣܘܪܝܝܐ، ܐܘܪܘܣܢܝܐ، ܐܪܡܢܝܐ. ܟܠܝܬܐ ܝܠܗ ܐܢܫ̈ܐ ܡܪܬ ܚܠܘܠܐ ܡܘ ܒܛܠܒ، ܡܘܕ ܠܫܢܐ ܒܛܠܒ. ܘܐܝܬܠܘܟܘܢ ܙܡܪ̈ܐ ܕܟܠ ܐܢܝ ܠܫܢ̈ܐ ܝܕܥܝܢܐ ܡܨܝ ܙܡܪܝ؟ ܙܡܪ̈ܐ ܕܐܝܬܠܢ، ܐܚܢܢ ܕܐ. ܗܪ ܓܢܘܟܘܢ، ܝܥܢܝ، ܐܝܬܠܗ ܙܡܪܘܬܘܢ. ܓܘ ܪܘܣܬ ܒܚܝܚ، ܠܫܢܐ ܪܘܣܢܝܐ ܕܐ ܒܕܐܟ. ܘܠܫܢܐ ܕܐܪܡܢܝܐ. ܩܐ ܛܘܦܣܐ ܐܚܬܘܢ ܣܘܪܝܬ ܝܬܘܢ، ܐܬ ܣܘܪܝܬ ܝܬܘܢ ܕܚܝܫܐ ܡܢ ܪܘܣܝܐ. ܝܕܥܬ ܠܗ ܠܫܢܐ؟ ܒܝܬܢ ܟܝܬܐ ܚܝܫܢ ܬܝܢ. ܠܫܢܐ ܕܐܪܡܢܝܐ ܨܦܝܝ ܒܝܕܥܝܬ. ܗܝ. ܟܝܬܐ ܚܝܫܐ ܐܚܬܝܚ، ܘܐܬ ܚܠܝܦܚ. ܟܝܬܢ ܠܐ ܝܠܗ. ܘܚܕ ܒܪܘܢܐ ܕܡܡܘܢܘܟ ܝܠܗ ܒܪܘܢܐ ܕܡܝܟܐܝܠ ܓܘ ܪܣܛܘܒ، ܕܘܠܟܝ. ܗܝ، ܨܦܝܝ ܕܘܠܟܝ ܝܠܗ. ܪܒܐ ܨܦܝܝ ܕܘܠܟܝ ܝܠܗ، ܪܒܐ. ܪܒܐ ܨܦܝܝ. ܚܝܠܗ ܚܕ 10 ܫܢ̈ܐ ܓܘ ܫܘܝܕܢ، ܓܢܘ ܕܐ، ܝܥܢܝ، 10 ܫܢ̈ܐ ܕܐ ܐܬܐ ܠܗ. ܠܐܟܐ ܓܘ ܪܣܛܘܒ، ܘܨܦܝܝ ܝܠܗ. ܘܡܠܘܦܐ ܝܠܗ ܡܕܪܣܐ ܦܬܝܚ ܠܗ ܓܘ ܪܣܛܘܒ، ܘܚܕ 10، 15 ܓܢܝܗܝ، ܝܣܘܪ ܒܝܫܢܐ ܒܝܬܢܐ ܨܦܝܝ. ܘܐܚܬܘܢ ܡܕܪܫܬܐ ܠܝܬܘܢ ܦܬܝܚܐ ܓܘ ܡܘܣܟܘ، ܡܠܦܬܐ؟ ܠܐ، ܠܐ، ܡܕܪܣܐ ܠܐ. ܠܐܟܐ ܠܝܬ ܣܢܝܩܘܝܬ̈ܐ ܦܬܚܝ ܡܕܪܫܐ ܩܕ ܓܘ ܗܘܟܡܐ ܐܝܬܢ ܡܕܪܫܝܬ̈ܐ ܕܡܘܙܝܩܐ ܘܟܠܢ ܩܪܝܚ ܘܡܠܘܦܐ ܝܢܐ. ܒܣ ܐܢܝ ܡܕܪܫܝܬ̈ܐ ܪܘܫܡܝ̈ܐ ܕܫܘܠܛܢܐ، ܐܢܝ ܡܦܠܘܚܐ ܝܢܐ ܡܢ ܡܐܢ̈ܐ ܕܡܘܣܝܩܐ ܦܪ̈ܝܫܐ ܦܪ̈ܝܫܐ ܝܢ ܒܘܫ ܙܘܕܐ ܡܢ ܕܝܗ؟ ܗܐ. ܝܥܢܝ، ܡܨܐ ܝܠܐ ܝܢ ܒܪܬܐ ܕܛܠܒܝ ܩܐ ܛܘܦܣܐ ܕܝܠܦܝ ܒܕܘܕܘܟ ܝܢ ܚܕ ܡܢܕܝ ܐܚܪܢܐ ܕܠܝܬ ܓܘ ܕܐܢܝ ܐܬܪ̈ܘܬܐ ܕܠܐ ܝܢܐ ܡܦܠܘܚܐ ܠܗ؟ ܐܘܪܘܣܢܝܐ ܩܐ ܛܘܦܣܐ ܡܦܠܚܝ ܕܘܕܘܟ ܙܘܪܢܐ ܠܐ، ܕܘܕܘܟ ܙܘܪܢܐ ܠܐ. ܟܠܪܢܝܬ، ܣܟܣܦܘܢ، ܗܕܟܐ ܡܢܕܝܢ̈ܐ ܐܝܬ، ܗܝ. ܟܠܣܝܟ، ܗܝ، ܟܠܣܝܟ. ܗܝܓܗ ܩܐ ܗܕܟܐ ܒܐܡܪܐ، ܝܥܢܝ، ܐܢ ܐܝܬܠܢ ܡܕܪܫܝܬ̈ܐ ܩܐ ܡܠܦܬܐ ܕܐܢܝ ܡܐܢ̈ܐ ܦܪ̈ܝܫܐ، ܡܐܢ̈ܐ ܕܝܢܐ ܡܨܚ ܐܡܪܚ ܡܕܢܚܝ̈ܐ. Восточные инструменты. ܗܠܐ ܠܐ، ܐܡܐ ܬܚܡܢܚ ܚܕܟܐ ܥܕܢܐ ܥܒܪܐ. ܒܒܘܟ ܘܣܘ ܠܙܡ ܩܕ ܡܠܦ ܙܘܪܢܐ. ܬܠܡ ܚܕܟܐ ܐܢܫ̈ܐ ܠܝܬ، просто ܛܠܒܢ̈ܐ ܠܝܬ. ܠܝܬ ܠܢ ܐܬܘܪ̈ܝܐ، ܫܘܬܦܘܬܐ ܕܐܬܘܪ̈ܝܐ ܬܡܐ. ܚܕ ܬܪܝ ܬܠܬܐ ܓܢܝ̈ܐ، ܚܕ ܓܢܐ ܕܐܬܝ ܒܝܢܐ، ܚܕ ܬܪܝ ܬܠܬܐ ܓܢܝ̈ܐ ܐܬܝܢܐ، ܡܘܠܙܡ ܠܢ ܗܝ، ܐܡܐ ܩܕ مدرسة ܦܬܚܚ، نبor ܠܝܬ. ܠܝܬ ܗܕܟܐ، ܗܝ. ܠܐ، ܡܐ ܡܕܪܫܬܐ، ܝܥܢܝ ܡܪܢ ܚܕ ܫܘܬܦܘܬܐ، ܚܕ ܡܢܕܝ ܬܗܘܐ ܚܕ ܗܕܟܐ ܐܝܬ ܫܘܬܦܘܬܐ ܐܝܬ ܓܘ ܡܘܣܟܘܒܝܐ، ܟܦܫܝܢܐ ܠܗ. ܐܝܢܐ ܠܝܬܢ ܡܠܦܬܐ ܕܡܘܣܝܩܐ ܩܐ ܥܠܝܡ̈ܐ ܘܥܠܝܡ̈ܬܐ. ܪܩܕܐ ܡܠܦܝ ܒܣ ܠܐ ܡܘܣܝܩܐ. ܠܐ، ܡܘܙܝܩܐ ܠܝܬ. ܐܗܐ ܐܬܝܬܘܟ ܥܠ ܐܘܪܡܝ ܝܠܗ ܓܗܐ ܩܕܡܝܬܐ، ܗܠ ܐܕܝܐ ܠܐ ܝܘܬ ܐܬܝܐ؟ ܠܐ ܝܘܢ ܐܬܝܐ، ܗܡܫܐ ܒܥܝܢ ܗܘܐ ܐܬܝܢ ܗܘܐ، ܗܡܫܐ ܗܪ ܫܘܠܢ ܗܘܐ، ܗܪ ܠܐ ܗܘܐ ܒܥܝܐ، ܗܕܟܐ ܗܘܐ. ܕܐܟܝ ܒܚܙܝܐ ܝܘܬ ܡܬܐ، ܕܐܟܝ ܒܚܙܝܐ ܝܘܬ ܐܗܐ festival ܒܫܡܐ ܕܚܘܒܐ؟ ܡܘܓܪܐ ܝܘܢ ܓܘ 11. ܡܘܓܪܐ ܝܘܢ ܓܘ 11 ܫܗܪܐ. ܟܠܗ ܗܕܟܐ، ܣܘܪܝܝܐ ܟܠܗ ܕܐܟܝ ܦܪܡܘܝܐ. ܪܒܐ ܡܚܕܝܢܬܐ. ܪܒܐ. ܪܒܐ ܒܣܝܡܬܐ، ܟܠ ܥܠܘܠܐ ܒܥܒܪܐ ܝܠܗ ܐܢܫܐ ܒܫܡܥܐ ܝܠܗ ܣܘܪܬ، ܘܟܠ ܪܕܝܬܐ ܕܒܝܕܐ ܝܠܗ ܒܫܡܥܐ ܝܠܗ ܐܢܫܐ ܙܡܝܪ̈ܝܬܐ ܕܣܘܪܬ ܓܘܗ. ܪܒܐ ܪܒܐ ܒܣܝܡܬܐ ܝܠܗ. ܓܘ ܪܘܣܝܐ ܟܕ ܗܕܟܐ ܐܚܪܢܐ ܒܕܒܩܐ ܚܘܝܕܐ، ܐܚܪܢܐ ܨܦܝܝ ܝܠܗ. ܪܒܐ ܨܦܝܝ. ܘܒܢܦܫܘܟ ܐܬܝܬ ܠܐܟܐ؟ ܠܐ، ܡܥ ܐܚܘܢܝ، ܡܥ ܩܘܣܛܢܛܝܢ ܐܬܝܢ. ܠܐܟܐ ܓܘ ܐܘܪܡܝܐ ܗܝ. ܐܗܐ. ܘܟܐ ܝܠܗ، ܩܡ ܠܐ ܝܠܗ ܫܪܘܟܐ ܡܢܢ ܓܘ ܕܐܗܐ ܬܦܩܬܐ؟ ܚܕܟܐ ܚܘܝܛ ܠܗ ܠܐܟܐ، ܟܡܐ ܚܕ، ܬܡܐ ܝܠܢܐ ܢܚ. ܩܡ ܦܠܛ ܠܗ ܫܘܠܐ. ܐܕܝܐ ܚܕܟܐ ܦܝܫܐ ܒܘܬ ܫܗܪܐ ܙܘܝܚܐ ܕܪܡܫܐ، ܐܚܪܢܐ ܟܘܬ ܒܪܫܐ ܠܐܟܐ ܟܠܗ ܒܟܦܫܐ ܝܢܐ ܩܡ ܩܠܒܐ ܕܡܬܐ، ܐܘܦ ܐܚܢܢ ܐܬܐ ܠܢ ܚܕܟܐ ܠܝܒܐ ܣܒܒ ܩܠܐ ܝܠܗ ܩܘܝܐ، ܩܕ ܡܨܚ ܗܘܐ ܗܡܙܡܚ ܗܘܐ، ܘܩܘܣܛܢܛܝܢ ܝܠܗ ܬܡܐ، ܟܠ ܐܢܝ instrument ܬܦܘܝܐ ܝܢܐ، ܡܬܘܝܐ ܝܢܐ، ܩܕ ܐܕܝ ܡܚܝ، ܘܒܬ ܫܡܥܚ ܩܠܐ ܕܒܝܘܠܐ ܒܣܝܡܐ. ܒܫܡܥܚ. ܗܡܘܢܐ ܝܘܢ ܩܕ ܟܠ ܒܢܝ̈ ܐܘܡܬܢ ܒܬ ܡܚܒܝ ܠܗ ܐܘܡܢܘܬܐ ܕܝܘܟ ܘܒܪܘܢܐ ܕܡܡܘܟ ܘܐܢܝ ܐܚܪ̈ܢܐ ܙܡܪ̈ܐ ܩܕ ܐܝܬܠܢ ܠܐܟܐ. ܘܗܡܘܢܐ ܝܘܢ ܩܕ ܒܬ ܝܕܥܝ ܒܘܫ ܙܘܕܐ ܩܕ ܐܚܢܢ ܐܝܬܠܢ ܦܪ̈ܝܫܐ ܦܪ̈ܝܫܐ ܐܘܡܢ̈ܐ، ܘܡܚܝܢ̈ܐ ܕܒܝܘܠܐ، ܘܙܘܪܢܟܝ̈ܐ، ܘܕܒܠܟܝ̈ܐ، ܘܚܕ ܒܝܬܘܬܐ ܝܢܐ ܐܘܪܟܣܬܪ. ܒܢܝ̈ ܐܘܡܬܢ ܡܘܚܒ̈ܐ، ܟܘܕܘܢ ܠܗܘܢ ܥܠ ܐܬܪ̈ܘܬܐ ܕܝܘܟܘܢ، ܐܚܘܢܘ̈ܬܐ ܣܕܘܝܒ، ܒܪܒܐ ܚܕܘܬܐ ܓܘܪܬܐ ܒܬ ܐܬܝ ܬܡܐ. ܒܬ ܐܙܠܝܬܘܢ؟ ܒܬ ܐܙܠܚ، ܐܣܐ ܒܬ ܐܙܠܚ. ܐܢܬ ܫܟܪܐ ܒܘܬ ܡܠܟܐ ܕܝܢ، ܟܠ ܡܢܕܝ ܕܥܒܕܚ. ܡܝܩܪܐ ܦܒܠ، ܒܚܘܫܒܝ ܡܛܐ ܠܢ ܠܚܘܬܡܐ ܕܐܗܐ ܬܦܩܬܢ، ܡܚܕ ܡܕܟܪܐ ܚܕܐ ܓܢܐ، ܐܦ ܐܚܬܘܢ ܡܠܝܘܙܘܬܘܢ ܕܐܙܠܝܬܘܢ ܬܡܐ، ܒܬ ܡܚܘܬܘܢ ܥܠ ܕܐܢܝ ܡܐܢ̈ܐ ܕܡܘܣܝܩܐ ܘܒܬ ܗܘܝ ܙܡܪܐ. ܐܝܬܠܘܟܘܢ ܚܕ ܡܢܕܝ ܕܐܡܪܘܬܘܢ، ܒܥܝܬܘܢ ܕܐܡܪܘܬܘܢ ܩܐ ܦܪ̈ܓܢܐ ܕܕܦܢ ܕܗܓܝܢܐ ܐܬܘܪܝܐ؟ ܝܥܢܝ ܒܥܝܢ ܩܕ ܟܠܢ ܡܘܝܕܠܘܝܐ ܝܘܚ، ܕܥܪܚ ܚܕ ܝܘܡܐ ܐܬܪܐ ܕܝܢ، ܚܕ ܩܕ ܐܬܪܐ ܝܗܒܐ، ܐܚܢܢ ܡܘܝܕܠܘܝܐ ܝܘܚ، ܚܕܚ. Желаю. ܒܛܠܒܢ ܟܠ ܒܣܡܘܬܐ، ܚܕܝܘܬܐ، ܪܒܐ ܗܘܝܚ، ܝܣܘܪ ܪܒܐ ܗܘܝ. ܚܕܝܘܬܐ ܘܝܣܘܪܐ ܒܝܢ ܒܟܠܢ. ܗܘܚ ܟܠܢ ܡܘܕܠܐ، ܗܕܟܐ ܚܕܝܐ، ܘܐܗܐ ܗܘܝܐ ܓܗܐ ܩܕܡܝܬܐ، ܐܝܢܐ ܠܐ ܝܠܗ ܐܚܪܝܬܐ. ܟܠ ܫܢܬܐ ܚܙܚ ܠܘܟܘܢ ܟܠ ܣܕܘܝܒ ܓܘ ܡܬܐ. ܚܙܚ. ܐܕܝܐ ܐܚܪܢܐ، ܐܢܐ ܗܡܫܐ ܒܐܡܪܐ ܝܘܢ، ܟܘܬ ܒܐܬܝܐ ܝܠܗ ܚܕܟܐ ܠܡܬܐ ܕܐܘܪܡܝ، ܒܝܪܘܣ ܥܒܪܐ ܝܠܗ ܓܘ ܕܡܗ. ܗܐ، ܘܐܚܪܢܐ ܐܗܐ ܓܗܐ ܐܚܪܬܐ، ܡܐ ܬܚܡܘܢܐ ܝܠܗ، ܐܘ، ܐܘܪܡܝ ܩܪܒܘܢܐ ܝܢܐ ܝܘܡܢ̈ܐ، ܐܢܐ ܫܘܠܢܝ ܫܒܩܢ ܠܗܘܢ ܐܙܠܢ. ܗܐ، ܗܕܟܐ ܕܥܒܕܚ ܐܫܬܐ. ܗܕܟܐ ܥܒܕܝܬܘܢ ܟܠ ܫܢܬܐ، ܘܟܠ ܣܕܘܝܒ ܐܬܝܬܘܢ ܚܕ ܐܘܪܟܣܬܪ ܓܘܪܬܐ ܠܐܟܐ. ܗܐ. ܘܟܠ ܥܠܡܐ ܡܚܕܝܬܘܢ ܠܗ، ܘܐܚܢܢ ܒܬ ܫܩܠܚ ܦܝܠܡ، ܘܪܒܝ ܣܡܝܪ ܥܒܕ ܠܗ ܩܘܠܐ ܩܕ ܐܫܬܐ ܐܚܪܬܐ ܒܬ ܐܬܐ ܐܘܪܡܝ. ܒܬ ܡܓܪܒܢ، ܘܐܝܬܠܝ ܣܒܪܐ ܕܪܒܐ ܐܬܘܪ̈ܝܐ ܕܐܬܪ̈ܘܬܐ ܐܚܪ̈ܢܐ ܒܬ ܟܦܫܝ ܠܐܟܐ، ܪܒܐ ܒܣܝܡܬܐ ܝܠܗ. ܪܒܐ ܒܣܝܡܐ. ܐܗܐ ܦܪܣܬ ܟܪܝܬܐ، ܪܒܐ ܟܪܝܬܐ، ܗܕܟܐ ܡܘܫܟܚ ܠܢ ܥܕܢܐ ܩܕ ܗܡܙܡܚ ܗܘܐ، ܐܢܝ ܬܪܝ ܝܘܡܢ̈ܐ ܠܐ ܝܠܗ ܗܘܝܐ ܩܕ ܗܡܙܡܚ. ܐܝܬ ܠܐ ܝܠܗ ܗܘܝܐ ܬܦܩܚ، ܗܝ، ܣܒܒ ܐܢܫ̈ܐ ܪܒܐ، ܫܘܠܐ ܪܒܐ ܘܚܒܝܛܐ ܘܚܘܪܒܫܐ ܘܠܐ ܝܠܗ ܗܘܝܐ. ܘܐܕܝܐ ܗܘܝܬ ܪܒܐ ܒܣܝܡܐ ܩܕ ܐܢܝ 5 دقيقة ܩܕ ܡܘܫܟܚ ܠܘܟ ܥܕܢܐ. ܗܘܝܬ ܒܣܝܡܐ ܩܕ ܐܗܐ ܚܘܒܐ ܩܕ ܐܝܬܠܘܟ. ܘܗܡܘܢܐ ܝܘܢ ܩܕ ܐܕܝܐ ܒܬ ܫܡܥܚ ܠܗ ܒܣܝܡܐ ܩܠܐ ܕܒܝܘܠܐ. ܘܐܢ ܩܕ ܗܠ ܐܕܝܐ ܠܐ ܝܗܘܐ ܡܚܘܒܐ ܐܗܐ instrument، ܡܢ ܐܕܝܘܡ ܡܚܒܝ ܠܗ. ܣܒܒ ܪܒܐ ܒܣܝܡܐ ܩܠܐ ܝܠܗ ܘܗܕܟܐ professional ܡܚܝܢܐ، ܕܡܓܕ ܚܝܝܬܘܢ. ܐܢܐ ܫܡܝܥܬܐ ܝܘܢ ܟܠܗ، ܐܢܝ ܪܒܐ ܕܘܟܢܢ̈ܐ ܡܚܝܐ ܝܢܐ ܘܪܒܐ ܒܝܕܥܝܐ ܝܢܐ، ܦܝܫܐ ܝܢܐ ܝܕܝܥܐ ܘܓܘ ܐܪ̈ܡܢܝܐ، ܪܒܐ ܪܒܐ، ܘܪܒܐ ܒܥܝܐ ܝܘܢ ܩܕ ܡܚܕܝܘܟܘܢ ܐܢܫ̈ܐ، ܒܢܝ̈ ܐܘܡܬܐ ܕܝܢ، ܣܘܪ̈ܝܐ ܕܝܢ، ܓܘ ܟܠ ܕܘܢܝܐ ܝܕܥܝ ܠܘܟܘܢ. ܟܠ ܚܘܫ ܝܕܥܝ ܩܕ ܐܝܬܠܢ ܡܚܕܝܘܟܘܢ ܗܕܟܐ ܓܘܢܩ̈ܐ. ܗܘܝܬܘܢ ܒܣܝܡ̈ܐ. ܡܘܝܕܠ، ܟܠܢ ܡܘܝܕܠ. ܡܘܝܕܠ ܝܘܚ. ܒܢܝ̈ ܐܘܡܬܢ ܡܘܚܒ̈ܐ، ܦܘܫܘܢ ܥܡܢ، ܐܚܢܢ ܒܬ ܡܨܠܚ ܥܠ ܐܝܩܪܐ ܕܝܘܟܘܢ ܪܒܐ ܚܘܪܙܐ. ܐܕܝܐ ܦܘܫܘܢ ܒܫܝܢܐ. ܒܫܝܢܐ. ܒܣܝܡܐ ܪܒܐ ܐܦ ܐܢܐ ܒܐܡܪܐ ܝܘܢ ܒܣܝܡܐ ܪܒܐ ܩܐ ܐܚܘܢܐ ܦܒܠ. ܘܐܝܬܠܢ ܣܒܪܐ ܕܝܗ ܒܬ ܫܡܥܚ ܘܒܬ ܫܩܠܚ ܒܘܣܡܐ ܒܘܬ ܡܘܣܝܩܝ ܕܝܘܟܘܢ. ܘܒܢܝ̈ ܥܡܝ، ܦܘܫܘܢ ܒܫܝܢܐ، ܗܠ ܓܗܐ ܐܚܪܝܬܐ ܬܦܩܚ ܒܚܕܕܐ.